ນັກປະຕິບັດທຳທັງຫຼາຍ ຖ້າຖືຄວາມຮູ້ ຖືຄວາມເຫັນຂອງຕົນເປັນໃຫຍ່ ກໍຍັງບໍ່ໄປເຖິງໄຫນ. ສັງເກດເບິ່ງ ຖ້າຖືຄວາມຮູ້ຄວາມເຫັນຂອງຕົນເປັນໃຫຍ່ ມັນຊິມີຄວາມກັງວົນ ກັງວົນຄວາມນັ້ນ ກັງວົນຄວາມນີ້ ເວລາຕອບຄຳຖາມຫຍັງກໍແລ້ວແຕ່ ມັນຊິບໍ່ຂາດ. ກໍຄື ຖ້າຕອບ ຍັງສົງໄສໃນແມ້ກະທັ່ງຄຳຕອບຂອງຕົວເອງ. ສະນັ້ນ ນັກປະຕິບັດທຳທັງຫຼາຍທີ່ຖືຄວາມຮູ້ ແລະ ຄວາມເຫັນຂອງຕົນເປັນໃຫຍ່ ກໍຄືວ່າ ບໍ່ຕ່າງກັນກັບນ້ຳລົ້ນແກ້ວ. ພວກນ້ຳລົ້ນແກ້ວນີ້ ຊິບໍ່ຟັງຄວາມເຫັນໃຜ, ບໍ່ມີຜູ້ໃດສາມາດເຕີມອີ່ຫຍັງເຂົ້າໄປໄດ້ໃຫ້. ເພາະວ່າຜູ້ໃດຖາມຫຍັງ ພັບ ຄວາມຮູ້ຂອງເຈົ້າຂອງກັບຄວາມເຫັນຂອງເຈົ້າຂອງທີ່ສະຫຼຸບລົງໄວ້ແລ້ວ ຊິເປັນເຄື່ອງກັ້ນຕ້ານເຈົ້າຂອງໄວ້. ມັນຊິຮູ້ສຶກວ່າຕ້ານເຈົ້າຂອງຢູ່ຫັ້ນ. ຜູ້ໃດຊິສະແດງຄວາມຄິດເຫັນແບບໃດກໍຕາມ ຊິຮູ້ສຶກວ່າເຈົ້າຂອງນີ້ມີຄຳຕອບ ມີຄຳຕອບໄວ້ໂລດ ບໍ່ຖິ້ມນັ້ນແຫຼະ. ແຕ່ຍັງຖືຄວາມຮູ້ຄວາມເຫັນຂອງຕົນເປັນໃຫຍ່ຢູ່ຫັ້ນ ບໍ່ມີທາງ ບໍ່ມີທາງເປັນໄປໄດ້. ຂະໜາດຮູ້ຈິງເຫັນຈິງແທ້ໆ ຍັງບໍ່ອາດສາມາດຖິ້ມຄວາມຮູ້ອັນນັ້ນໄດ້. ຍັງບໍ່ໄປໄດ້. ພາສາຫຍັງກັບສ່ຳບໍ່ຮູ້. ການຮູ້ດ້ວຍຄວາມຈຳ ເອີ້ນວ່າສັນຍາ ບໍ່ໄດ້ເປັນປັນຍາເດ້. ປັນຍາຕ້ອງຮູ້ແຈ້ງເຫັນຈິງ ຮູ້ດ້ວຍປະສົບການຂອງເຈົ້າຂອງ ແບບເຂົ້າໄປເບິດໃນຈິດ ໃນໃຈ ໃນວິນຍານ ຮູ້ເຂົ້າໄປໃນຫັ້ນ. ຮູ້ ແຕ່ວ່າຊິລະໄດ້ບໍ່ຫັ້ນນະ? ຄວາມລະນີ້ຕ້ອງບໍ່ມີຄວາມຮູ້ສຶກໃນລັກສະນະວ່າສົງໄສ ຫຼືວ່າຢ້ານບໍ່ຖືກໃຈເຂົາ ຫຼືວ່າຕອບໄປຖືກຕາມຄວາມຄິດເຫັນຂອງຕົນ ແລ້ວກໍໝັ້ນໃຈພ້ອມວ່າບໍ່ຜິດລະ ນີ້ ແບບນີ້ ພວກນ້ຳເຕັມແກ້ວມັນຊິເທລົງບໍ່ໄດ້ອີກ. ສະນັ້ນ ໃນຄວາມຮູ້ ໃນຄວາມເຫັນຕ່າງໆນານານັ້ນ ເຮັດຄືຄົນບໍ່ຮູ້. ແຕ່ວ່າພວກເຮົາບໍ່ທັນໄດ້ເຖິງຂັ້ນນັ້ນຈັກຄົນດອກຫວາ ເນາະ ແມ່ນບໍ່? ສ່ຳຫາງອຶ່ງນີ້ລະ ຄວາມຮູ້ກໍເລີຍເນາະ. ຂະໜາດຄວາມຮູ້ຈຳເດ້ນີ້ ບໍ່ໄດ້ເອົາຄວາມຮູ້ຈິງເດ້ນີ້. ເນາະ ຍາຍຈຽວ ພໍແຕ່ສ່ຳຫາງອຶ່ງນີ້ແຫຼະເນາະ. ເປັນຄວາມຮູ້ຕ່າງໆນານາ ແຕ່ທີ່ຈິງແລ້ວ ຈິດກັບຜູ້ຮູ້ ວິນຍານ ຄວາມຮູ້ສຶກຮັບຮູ້ຫຍັງຕ່າງໆ ກໍເປັນສິ່ງດຽວກັນ. ແຕ່ວ່າໃນຄວາມຮູ້ຕ່າງໆນານາ ອັນທີ່ເຮັດໃຫ້ເຈົ້າຂອງຄາຍຄວາມກັງວົນອອກ ຄາຍຄວາມຮູ້ສຶກຕ່າງໆ ທີ່ຍຶດໝັ້ນຖືໝັ້ນ ທີ່ເຄີຍມີຄວາມຮູ້ສຶກອີ່ຫຍັງກັບສັບພະສິ່ງທັງປວງໄດ້ ຄາຍອອກຈາກຄວາມຮູ້ສຶກໄດ້ ອັນນັ້ນແຫຼະມັນຈັ່ງແມ່ນ. ແຕ່ວ່າກໍຕອບຍາກໆ ເພາະວ່າມັນເປັນຂອງວ່າງ ຕອບຍາກ. ພວກປະເພດນ້ຳເຕັມແກ້ວນີ້ແນະນຳບໍ່ໄດ້ເດ້ ແນະນຳບໍ່ໄດ້. ມັນຊິຮູ້ຈິງກໍຊ່າງ ຍັງຢືນຢັນເຈົ້າຂອງປຶ້ງໆຢູ່ຫັ້ນນະ ມີທາງກໍແລ້ວກັນ. ແຄ່ວ່າຮູ້ແລ້ວກໍໄປເກີດໃໝ່ ດີບໍ່ດີເກີດໃນນະລົກພ້ອມ. ເພາະວ່າຫຍັງ? ເອົາຄວາມຮູ້ຂອງເຈົ້າຂອງໄປຢືນຢັນຜູ້ອື່ນ ໄປຢືນຢັນໃນຄວາມຄິດເຫັນຜູ້ອື່ນ. ພະຜູ້ເພິ່ນຮູ້ ຜູ້ເພິ່ນວາງແທ້ໆ ເຂົາເຈົ້າບໍ່ຢືນຢັນຕັດສິນເດ້. ເຂົາເຈົ້າແຄ່ວ່າສະແດງຄວາມຄິດເຫັນ ຫຼື ປະສົບການເຊິ່ງກັນແລະກັນ ແລ້ວກໍບໍ່ຄ້ານກັນພ້ອມ. ບໍ່ແມ່ນ ອໍ ບໍ່ແມ່ນ ບໍ່ຖືກ ບໍ່ແມ່ນແບບນີ້ເດ້. ອັນນີ້ບໍ່ຖືກ ອັນນີ້ບໍ່ຖືກນີ້ບໍ່ມີ. ມີແຕ່ຟັງ ອົງນີ້ຟັງ ອົງນີ້ຟັງ ເຂົາເຈົ້າກໍຊິຄຸຍກັນ ແລກຄວາມເຫັນ ພະຍັກໜ້າ ອືມໆໆ ໄປນຳ ແຕ່ບໍ່ຖືກັນຈັກຢ່າງ ລັກສະນະນັ້ນ. ທີນີ້ໃນທັງຫຼາຍແຫຼ່ເຫຼົ່ານີ້ກໍຄືຄວາມເຫັນແກ່ໂຕໂຕດຽວຄືເກົ່າແຫຼະ ອີ່ຫຍັງກໍດີ. ບັດນີ້ເຮົາມາສະຫຼຸບລວມເອົາເລີ່ມຕັ້ງແຕ່ຕົ້ນແລກຂອງພະພຸດທະເຈົ້າເຮົາ ສະໄໝເປັນພະໂພທິສັດຢູ່ ກໍຄືວ່າເປັນເຈົ້າຊາຍສິດທັດຖະຢູ່ນັ້ນເອງ. ເພິ່ນມີຄວາມສຸກໃນລາບ ໃນຍົດ ໃນຊື່ສຽງ ໃນເງິນທອງ ໃນຄວາມສຸກສະໜຸກສະໜານສະດວກສະບາຍເບິດທຸກສິ່ງທຸກຢ່າງ ເໜືອໂລກໃດໆ ເໜືອເບິດທຸກຢ່າງ. ມີປາສາດສາມລະດູ ຮ້ອນ ໜາວ ຝົນ ແຕ່ລະດູລະດູ ມີນາງສະໜົມທີ່ບຳລຸງບຳເລີທັງຫຼາຍແລ້ວ 74,000 ນາງ. ນີ້ຄືຄວາມສຸກທາງກາມາລົມເຕັມ ການສະໜຸກສະໜານລ່າເລີງ ດີດສີຕີເປົ່າ ເບິດມື້ເທົ່າຄ່ຳ ນີ້. ແລ້ວກໍເລື່ອງຊື່ສຽງຕ່າງໆ ກະຊ່ອນໄປທົ່ວຊົມພູທະວີບ ນີ້. ແລ້ວຄວາມທີ່ມີຊັບສິນມາກ ຂຸມທອງທັງສີ່ຂຸມ ທອງນັ້ນປຽບສະເໝືອນຄືໜໍ່ໄມ້ນີ້ແຫຼະ ໄປເກັບເອົາມາປັບ ກໍຜຸດຂຶ້ນມາປັບໂລດ ບໍ່ມີເບິດເປັນບັດ. ການເດີນທາງເດີນເຫີນຕ່າງໆ ບໍ່ຍ່າງເລີຍກໍໄດ້ ເຂົາຫາມເຂົາແຫ່ໄປຕະຫຼອດການກໍໄດ້. ນີ້ຄືຄວາມສຸກໂດຍໂລກິຍະສຸກຂອງເພິ່ນເຕັມ ເອີ້ນວ່າເຕັມ ເອີ້ນວ່າລົ້ນ ເອີ້ນວ່າບໍ່ມີຜູ້ໃດປຽບໄດ້ອີກແລ້ວຂອງເພິ່ນ. ແຕ່ວ່າເພິ່ນຄືຍັງທຸກຢູ່ນະ ແຕ່ລະມື້ແຕ່ລະເວັນເພິ່ນກໍຫຼິ້ນຂອງເພິ່ນໄປ. ສຸດທ້າຍແລ້ວ ເຂົ້າມາພິຈາລະນາໃນຂອງເຈົ້າຂອງເອງ ກູຄືຍັງທຸກຢູ່ ເນີ້ຍ ໄປເຫັນຕົວນີ້. ຂະໜາດວ່າມີເບິດທຸກຢ່າງທີ່ໂລກເຂົາຕ້ອງການປາດຖະໜາທັງຫຼາຍແຫຼ່ນີ້ ສູງສຸດແລ້ວໃນຍຸກນັ້ນ ກຸງກະບິລະພັດເປັນກຸງໃຫຍ່ ເອີ້ນວ່າມະຫາອຳນາດໃນສະໄໝນັ້ນ ໃຫຍ່ທີ່ສຸດໃນຊົມພູທະວີບ ບໍ່ມີຜູ້ໃດສູ້ໄດ້ ລົບຫຍັງກໍຊ່າງສູ້ບໍ່ໄດ້. ນັ້ນແຫຼະ ຈະວ່າທັງຊື່ສຽງ ທັງເງິນທອງ ທັງຍົດຖາບັນດາສັກ ລາບສັກກາລະອີ່ຫຍັງຕ່າງໆ ແລ້ວກະຄວາມສຸກທາງໂລກິຍະສຸກ ຄືກາມາລົມທັງຫຼາຍ ພຽບພ້ອມເຕັມໄປໝົດ. ມື້ໃດມື້ໃດກໍອອກມາແລ້ວກໍຮູ້ສຶກວ່າຄືຍັງທຸກຢູ່ ຄືຍັງບໍ່ພົ້ນຢູ່ໜໍນີ້ ຄາຫຍັງໜໍນີ້ ຢູ່ຈັ່ງຊີ້ຕະຫຼອດ. ຈົນສຸດທ້າຍ ເມື່ອເພິ່ນເຫັນເຫດ ເມື່ອເຫັນຄົນເກີດ ເຫັນຄົນເຈັບ ແລ້ວກໍເຫັນຄົນຕາຍ. ຄືພໍ່ເພິ່ນນີ້ຂວາງໄວ້ແຕ່ເລີ່ມຕົ້ນແລກເລີຍເດ້ ຕັ້ງແຕ່ມື້ອອກມາຈາກທ້ອງພະມານດາພຸ້ນລະ ຄອດລູກ ບໍ່ໄດ້ວ່າແຕ່ອອກ ຕັ້ງແຕ່ມື້ເພິ່ນຈຸຕິຈິດ ແມ່ເພິ່ນພະນາງສິລິມະຫາມາຍານີ້ຝັນວ່າມີພະຍາຊ້າງເຜືອກເຂົ້າມາສູ່ໃນຄັນຂອງເຈົ້າຂອງເອງ. ບາດນີ້ກໍໄປທຳນາຍຝັນ ມີລືສີຕົນໜຶ່ງທຳນາຍໄວ້ ລາວຊື່ວ່າ ລືມຊື່ລາວລະ ນີ້ ນັ້ນແຫຼະ ອະສິຕະດາບົດເປັນຜູ້ທຳນາຍໄວ້ ນີ້ນະ ບຸກຄົນຜູ້ນີ້ເປັນມະຫາບຸລຸດຊິມາເກີດນີ້ ຂະໜາດໃນຝັນກໍເປັນມະຫາບຸລຸດອັນຄົບດ້ວຍເລີຍ ປຸລິສະລັກຂະນະເຈັດຢ່າງປະການນີ້ ແຖມຊ້ຳມີດອກບົວພ້ອມ ນັ້ນ ກອດດອກບົວມານຳເດ້ ທັງຕົກໃຈໄວ້ແລ້ວ ທັງພໍ່ກໍເລີຍ ຂະໜາດທັນອອກຈາກທ້ອງເດ້ນະ ຄົນຜູ້ນີ້ຊິເປັນສາສະດາເອກຂອງໂລກ ວ່າຊັ້ນ ທຳນາຍແລ້ວກໍໄຫ້ ໄຫ້ແລ້ວກໍຫົວ ນີ້ຮອບແລກເດ້ ໄຫ້ເພາະວ່າຫຍັງ ເສຍດາຍເຈົ້າຂອງບໍ່ທັນ ຫົວເພາະວ່າຫຍັງ ດີໃຈວ່າໂລກທັງຫຼາຍຊິໄດ້ເປີດຕາສະທີໜຶ່ງ. ແລ້ວສຸດທ້າຍແລ້ວຄອດອອກມາບາດນີ້ ເອົາພາມມາທັງເບິດ 108 ຄົນ ມາທຳນາຍນັ້ນແຫຼະ ທຳນາຍມະຫາປຸລິສະລັກຂະນະ ໃນ 107 ຄົນນັ້ນ ຍົກມືຂຶ້ນເປັນສອງ ທີ່ຈິງຮູ້ຢູ່ແຕ່ລະຄົນ ແຕ່ວ່າເກງໃຈພະລາຊາ ຈັກບໍ່ ຮູ້ຢູ່ວ່າພະລາຊາບໍ່ມັກນັກບວດ ເລີຍວ່າຍົກຄືຂຶ້ນເປັນສອງ ວ່າຖ້າຢູ່ໃນໂລກນີ້ຊິໄດ້ເປັນພະເຈົ້າມະຫາຈັກກະພັດ ຖ້າໄດ້ອອກບວດຊິໄດ້ເປັນສາສະດາເອກຂອງໂລກນະ ແຕ່ວ່າມີຜູ້ດຽວທີ່ຍົກນິ້ວດຽວເລີຍ ຄືພະອັນຍາໂກນທັນຍະ ຊຶ່ງເພິ່ນເປັນພາມໜຸ່ມໃນຕອນນັ້ນ ແຕ່ຊິພູດເຖິງແລ້ວກໍຄືຢູ່ໃນອາຍຸ 16 ປີ ພາມໜຸ່ມອາຍຸ 16 ປີ ນີ້ເພິ່ນທຳນາຍໄວ້ວ່າ ຍົກຂຶ້ນນິ້ວດຽວເລີຍ ເອກະນາມະກິງ ບຸກຄົນຜູ້ນີ້ຈະຕ້ອງເປັນສາສະດາເອກຂອງໂລກ ຂຶ້ນຊື່ວ່າພຸດທະເຈົ້າແນ່ນອນ ວ່າຊັ້ນ ເພິ່ນຮູ້ໂຕຈັ່ງຊັ້ນປຶບ ເພິ່ນກໍເລີຍອອກບວດຖ້າເລີຍ ໄປຊວນເອົາຍາດພີ່ນ້ອງເຈົ້າຂອງນັ້ນແຫຼະ ອອກບວດ ເລີຍເອີ້ນວ່າ ປັນຈະວັກຄີທັງຫ້າ ໂກນທັນຍະ ວັບປະ ພັດທິຍະ ມະຫານາມະ ແລະ ອັດສະຊິ ນີ້ອອກບວດຖ້າ. ແຕ່ວ່າຜູ້ພໍ່ເພິ່ນນີ້ກັງວົນໃຈ ຂວາງຢ່າງດຽວ ຂຶ້ນຊື່ວ່າຕັ້ງແຕ່ມື້ເກີດມານີ້ ຜູ້ໃດເຖົ້າກໍຊ່າງ ເລີ່ມມີຜົມຫງອກ ໄລ່ໜີອອກໄປນອກເມືອງເບິດ ຈັດສັນໃຫ້ໄປຢູ່ສວນສັດ ສັດສ່ວນຕ່າງຫາກ ພວກເຖົ້າເອົາໄວ້ນີ້ ພວກຄົນແກ່ຄົນເຈັບອີ່ຫຍັງກໍແລ້ວແຕ່ ເອົາອອກໄປໃຫ້ເບິດ ຄົນຊິເກີດຄົນທ້ອງ ເອົາໜີບໍ່ໃຫ້ເຫັນ ເຂົາທຳນາຍໄວ້ວ່າຈັ່ງໃດ ຊິເຫັນຄົນແກ່ ນັ້ນ ເຫັນເກີດ ເຫັນແກ່ ເຫັນເກີດເຈັບແລ້ວກໍຕາຍ ແລ້ວກໍສະມະນະ ໃນທຳນາຍນັ້ນ ແຕ່ວ່າສະມະນະນັ້ນບໍ່ມີຜູ້ໃດເຫັນດອກ, ເພິ່ນຊິເຫັນໃນຈິດຂອງເພິ່ນຕ່າງຫາກ. ບໍ່ແມ່ນຜູ້ໃດແປງ, ເພິ່ນເຫັນໃນເພິ່ນເອງ. ເພິ່ນເຫັນທຳແລ້ວ ເພິ່ນກໍເຫັນໃນເພິ່ນເອງ. ລັກສະນະນັ້ນ. ໃນສຸດທ້າຍແລ້ວ ກໍຄືວ່າໃນຊີວິດຄວາມສະໜຸກສະໜານ ລື່ນເລີງບັນເທີງຂອງເພິ່ນ ມັນເຕັມອີ່ມຂອງມັນ. ເຮັດຈັ່ງໃດກໍຮູ້ສຶກວ່າເຮົາຄືຍັງທຸກຢູ່ນີ້ ທັງໆທີ່ຫຼາຍໆຢ່າງທີ່ເຮົາມີຄົບເບິດທຸກຢ່າງ ຍັງມີຄວາມຮູ້ສຶກວ່າທຸກຢູ່ໃນໃຈເລິກໆຄືເກົ່າ. ນັ້ນ ເປັນລັກສະນະນັ້ນ. ຂໍພໍ່ອອກໄປທ່ຽວນອກເມືອງບາດນີ້ ກຳຊັບນາຍຊະນະໄວ້ ຢ່າພາໄປຫັ້ນ ຢ່າພາໄປນີ້ເດີນະ. ໃຫ້ໄປສະເພາະໝ່ອງສວຍງາມ ໄປສວນດອກໄມ້ ໄປສະບົວ ໄປສະນັ້ນນີ້ວ່າໄປ. ນັ້ນແຫຼະ ບາລະມີຖ້າມັນເຕັມແລ້ວ ມັນກໍເປັນໄປຄືເກົ່ານັ້ນແຫຼະ. ໄປມື້ແລກກໍໄປເຫັນຄົນເກີດໄຫ້ແອ້ແອ້ຢູ່ ສະເທືອນຂຶ້ນມາ ເອະ ຈັ່ງຊີ້ແມ່ນຫຍັງໜໍນີ້ນະ ບໍ່ຈັກ ເຫັນບໍ່ ບໍ່ເຄີຍເຫັນຫຼາຍ. ອັນນີ້ແມ່ນຫຍັງໜໍນີ້ ຄືນ້ອຍໆນະ ອັນນີ້ແມ່ນຫຍັງຊະນະນັ້ນ ໂອ້ຍ ຄົນເກີດ ເຮົາກໍເປັນຈັ່ງຊີ້ບໍ່ ຕະກີ້ກໍເປັນຈັ່ງຊີ້ຫັ້ນແຫຼະເນາະ ນະ. ຄຸຍກັນເດ້ ຕະກີ້ເຮົາກໍເປັນຈັ່ງຊີ້ບໍ່ຊະນະນະ ກໍເປັນຈັ່ງຊີ້ແຫຼະ ຜູ້ໃດເກີດມາກໍເປັນຈັ່ງຊີ້ແຫຼະ. ໂອ້ ອັນນີ້ເຂົາກໍເຄີຍເກີດບໍ່ນີ້ ສະເທືອນເຂົ້າມາໜັກກວ່າເກົ່າບາດນີ້. ມື້ທີສອງໄປອີກ ເຫັນຄົນແກ່ບາດນີ້ ຕຸກຕັກ ຕຸກຕັກໄປ ເຫັນຄົນແກ່ປ່ວຍພ້ອມ ນອນລະແງງ ໜາວສັ່ນສະທ້ານ ເສັ້ນເອັນຫຍັງຫຍິກງໍໄປເບິດຫັ້ນລະ ກໍຄືວ່າຄົນເຖົ້າລະເອົາແບບຂີ້ຮ້າຍສຸດລະ ອອກລອກຢູ່. ອັນນີ້ແມ່ນຫຍັງ ຄືເປັນສັ່ນໆເທົາໆ ຄືລູກນົກຕົກນ້ຳແທ້ ຄືວ່າໄປລະ. ອັນນີ້ຄົນປ່ວຍເດີ ເຮົາກໍຊິເປັນຈັ່ງຊີ້ວ່າຊັ້ນນະ ເຮົາກໍເປັນຈັ່ງຊີ້ແຫຼະວ່າຊັ້ນ ສະເທືອນໜັກກວ່າເກົ່າອີກ. ມື້ໃໝ່ມາໄປເຫັນຄົນຕາຍບາດນີ້ ອັນນັ້ນເຂົາເຜົາຫຍັງ ຄືເປັນມີໄຟ ເຂົ້າໄປເບິ່ງ ອັນນັ້ນລະຄົນຕາຍ. ເຮົາກໍຕາຍບໍວ່າຊັ້ນ ກໍຕາຍແລ້ວ ບໍ່ມີຜູ້ໃດໄດ້ບໍ່ຕາຍ ເກີດມານີ້ຊັ້ນ ກຶກເຂົ້າຫົວໃຈເລີຍບາດນີ້ ສະເທືອນກຶກເຂົ້າຫົວໃຈ. ທຸກຄົນເກີດ ທຸກຄົນແກ່ເຈັບ ແລະ ທຸກຄົນກໍຕ້ອງຕາຍບໍ? ຕາຍ. ບາດນີ້ຖາມຫາຍາດ ຖາມຫາຕັ້ງແຕ່ພຸ້ນ ແຕ່ຊື່ປູ່ໄລ່ມາໃນເຈັດຊົ່ວໂຄດ ແລ້ວຄົນເຫຼົ່ານັ້ນໄປໃສເບິດ? ຕາຍເບິດແລ້ວ ນີ້ຍັງແຕ່ພໍ່ສຸດໂທທະນະນີ້ແຫຼະວ່າຊັ້ນ. ພໍ່ສຸດໂທທະນະກໍຊິຕາຍບໍ? ຊິວ່າຫຍັງແຕ່ທ່ານພໍ່ສຸດໂທທະນະວ່າ ໂຕເຮົາເອງກໍຊິຕາຍນີ້ ໝຸນເຂົ້າເລີຍບາດນີ້. ນັ້ນແຫຼະ ຄືມັນອັດອັ້ນຢູ່ໃນຫັ້ນ ຄວາມທຸກທີ່ມັນບໍ່ທັນຂາດ ບໍ່ທັນສິ້ນ ຈົນເຖິງທີ່ສຸດ ໃນຂະນະທີ່ຊິກັບ ໃນຕາຂອງເພິ່ນໄປເຫັນສະມະນະ ມັນກໍເກີດຂຶ້ນໃນຕາເພິ່ນເອງ. ບໍ່ແມ່ນສະມະນະ ແຕ່ສະໄໝຕະກີ້ ພາມຫຼືນັກບວດ ພວກລືສີຊື່ໆເດ້ ແຕ່ວ່າປະເພດນີ້ຄືເພິ່ນຊິເຫັນຂຶ້ນໃນຂອງເພິ່ນເອງ. ແລ້ວເຂົາຂຽນໄວ້ວ່າເທວະດາແປງມາ ອັນນີ້ແຫຼະຄົນເລີຍເຂົ້າໃຈຜິດ. ແມ້ກະທັ່ງວ່າບາດຊິຕັດສະຮູ້ກໍໄປດີດພິນໃຫ້ຟັງສາມສາຍ ຄົນເລີຍເຂົ້າໃຈຜິດເທົ່າດຽວນີ້ເດ້ວ່າເທວະດາມາສອນ. ເທວະດາມັນກໍເກັ່ງກວ່າພະພຸດທະເຈົ້າຊັ້ນຕົວະຊັ້ນ ເພາະຊັ້ນຊິວ່າຕັດສະຮູ້ຊອບດ້ວຍພະອົງເອງບໍ່ເນາະ. ເຂົາວາດຮູບໄວ້ ເພິ່ນສອນພະລາຊາອີກອົງໜຶ່ງຕ່າງຫາກ ທີ່ເກັ່ງທາງພິນນັ້ນນະ ດີດພິນສາມສາຍນັ້ນນະ. ລາຊາອົງນັ້ນຈັກລາວຊື່ວ່າຈັ່ງໃດດອກ ລາວມີຂົນຢູ່ຝ່າຕີນ ລາວກໍເປັນຜູ້ໜຶ່ງລະທີ່ເປັນຜູ້ມີບຸນມາກ ຍ່າງນີ້ນິ້ມນະ ນີ້ ນັ້ນແຫຼະ ໂກລາວິສະ ນັ້ນແຫຼະ ພະໂສນະໂກລາວິສະ ຕີນເພິ່ນມີຂົນເດ້ ຄືເຮົາໃສ່ລອງເທົ້າໝີນີ້ແຫຼະ ໝານັ້ນແຫຼະ ເປັນລັກສະນະນັ້ນແຫຼະ ເພິ່ນໄປສອນເລື່ອງພິນ ເພິ່ນເດີນຈົງກົມຕີນແຕກ ເລືອດຍ້ອຍໄປນຳທາງຈົງກົມເດ້ຊັ້ນ ເພິ່ນຄຸມຫຼາຍ ເພິ່ນຢາກບັນລຸ ຕີນແຕກບໍ່ພໍ ຍ່າງບໍ່ໄດ້ແມ່ນບໍ່ ກູຄານເຂົ່າເອົາ ຄານສອງຂາ ຄານເຂົ່າ ຄານເຂົ່າ ຄານສີ່ຂາເລີຍບັດນີ້ ເອົາຢູ່ຈັ່ງຊັ້ນ. ເພິ່ນໄປເຫັນແລ້ວ ໂອ້ຍ ຜູ້ໃດມາຂ້າຄວາຍຢູ່ທາງນີ້ ເລືອດເຕັມຢູ່ ນັ້ນແຫຼະ ພຸດທະເຈົ້າເລີຍເອີ້ນມາ. ຄືຄວາມພຽນມັນເຕັມທີ່ ສັດທາມັນເປັນອະຈະລະສັດທາ ແບບເອົາຊີວິດເຂົ້າແລກກັບພະນິບພານແລ້ວ ເພິ່ນຈັ່ງສອນ ແລ້ວເພິ່ນກໍສອນໃນພິນສາມສາຍນັ້ນເອງ ຄົນລະຢ່າງກັນກັບທີ່ວ່າເທວະດານັ້ນ ມາດີດພິນໃຫ້ພະພຸດທະເຈົ້າຟັງ ຕຶງເກີນໄປຂາດ ຍ່າງເກີນໄປບໍ່ດີ ຕ້ອງພໍດີພໍດີນັ້ນ ຄົນລະເລື່ອງກັນແລ້ວ. ຕັ້ງແຕ່ເພິ່ນສອນພວກນີ້ ເພິ່ນສອນພະໂກລາວິສະຕ່າງຫາກ ຄົນລະເລື່ອງກັນແລ້ວ. ກໍຈັ່ງວ່າ ມັນພ້ຽນມາ ພວກເຮົາກໍເລີຍບໍ່ໄດ້ຮັບຂໍ້ມູນຈິງອີ່ຫຍັງຈັກຢ່າງລະ. ນ້ອຍທີ່ສຸດ ທີ່ວ່າຊິມາຮອດສະໄໝເຮົາຊິໄດ້ຮັບຂໍ້ມູນຈິງ. ພາສາຫຍັງກັບພວກເຈົ້າບາດນີ້ເນາະ? ບໍ່ໄດ້ເຄີຍສັນຫາສະແຫວງຫາ ຕັ້ງແຕ່ຫຼວງຕາບົວຍັງບໍ່ຮູ້ຈັກຢູ່ ແມ່ນບໍ່ ຍາຍສິນ? ຍັງບໍ່ໄດ້ຮູ້ຈັກຢູ່ ຫຼວງປູ່ໝັ້ນກໍບໍ່ຮູ້ຈັກ. ຢ່າມາເວົ້າເດີວ່າຮູ້ຈັກ ແມ່ລາວຊິວ່າຈັ່ງໃດ? ເອົ້າ ຖ້າວ່າຮູ້ຈັກ ແມ່ນບໍ່ລະ? ແລ້ວກັນ ຕັ້ງແຕ່ຫຼວງປູ່ໝັ້ນກໍສາຫາກັນຮູ້ຈັກຊື່ດຽວນີ້ໜຶ່ງເນາະ. ໂອ້ຍ ເປັນຕາເຫຼືອໂຕນໄຫ້ຢູ່ດອກ ເປັນຈັ່ງຊັ້ນແຫຼະ. ນັ້ນແຫຼະເອີ້ນວ່າ ກຳອັນປິດບັງຫຼາຍໆຢ່າງ ເກີດຢູ່ໃນຕະກູນປະເພດຂວາງທຳເດ້ຊັ້ນ. ທາດເສຍກັບທາດເສຍມັນໄຫຼຫາກັນ ແຕ່ວ່າມັນກັບໃຈໃໝ່ໄດ້ຊື່ໆ ມັນເລີຍພໍໄດ້ຫຼຸດລອດອອກມາແດ່ຈັກໜ້ອຍເນາະ. ຫຼຸດລອດດີກວ່າບໍ່ລອດເດ້ເນາະ ແມ່ນບໍ່ຊັ້ນ? ລັກສະນະນັ້ນ ເຮົາຄິດເບິ່ງບາດນີ້ ເພິ່ນສະຫຼະຄວາມຮັ່ງມີ ຄວາມເປັນພະລາຊາ ຄວາມເປັນຜູ້ສຸກສະບາຍມາກທີ່ສຸດ ອອກມາ. ໃນສະໄໝນັ້ນ ບຸກຄົນທີ່ຖືວ່າຕ່ຳສຸດຄືຈັນທານ ຄືພວກຂໍທານນັ້ນເອງ ກໍຄືພະພຸດທະເຈົ້າເຮົານີ້ ຕາມທຳມະດາແລ້ວ ໜຶ່ງຄົນຕັດຜົມໂກນຫົວນີ້ ເຂົາຖືວ່າເປັນກາລະກັນນີ ເປັນບຸກຄົນທີ່ໜ້າລັງກຽດທີ່ສຸດໃນໂລກ ແຖມຊ້ຳເປັນກາລະກັນນີປະເພດວ່າຕ້ອງຂໍທານອີກຕ່າງຫາກ. ເພິ່ນເຮັດຂອງທີ່ຊາວໂລກວ່າຕ່ຳສຸດ ຕ່ຳສຸດແລ້ວເດ້ນັ້ນ ບໍ່ແມ່ນສູງສຸດເດ້ນີ້. ຖ້າເຮົາຮູ້ຕົ້ນແລກຂອງເພິ່ນວ່າ ນີ້ຄືເພິ່ນທວນກະແສ ຟ້າກະແສຂະໜາດເລີຍ ບໍ່ແມ່ນທຳມະດາເດ້. ເປັນພະລາຊາມາຄັກໆນີ້ ມີຄວາມສຸກສະໜຸກສະໜານມາຄັກໆນີ້ ໄປຫາເກັບເອົາເສດຜ້າເດ້ ຜ້າລາຍ ຜ້າຫຍັງ ຜ້ານີ້ຕົກທີລະຄືບທີລະສອກ ແລ້ວແຕ່ມາຫຍິບໃສ່ກັນເດ້. ບໍ່ແມ່ນຜ້າເຫຼືອງສຳເລັດແບບນີ້ເດ້ ຫຍິບໃສ່ກັນອີດຸມຕຸມຍາມໄປ ແລ້ວແຕ່ຊິເປັນ ຕາບພຸ້ນຕາບພີ້ເດ້ ຫຍິບເດ້. ຖ້າເພິ່ນແລກໄປໃສ ທີ່ວ່າເລື່ອນລອຍລົງມາແຕ່ເທິງຟ້າ ຮູ້ຈັກບໍ່ລະ? ເຂົາຂໍ ເລີຍໃຫ້ທານເສີຍເລີຍ. ເຂົາຂໍ ຮູ້ຈັກບໍ່? ເຂົາຂໍເພິ່ນກໍໃຫ້ເລີຍ. ແລ້ວເພິ່ນກໍແລກຜ້າຂາດຂອງເຂົາ ແຕ່ວ່າມັນບໍ່ພໍຜືນ ຮູ້ຈັກບໍ່? ພໍໄດ້ຫໍ່ຫຳຫັ້ນແຫຼະ ບໍ່ໄດ້ຫຍັງມາກລະ. ເພິ່ນກໍຜ້ານ້ອຍໆ ສ່ຳຜ້າດ້າມ ຫຼືໃຫຍ່ກວ່າຜ້າດ້າມຈັກໜ້ອຍ ຜ້າເພິ່ນພຸ້ນນັ້ນ. ໄປບາຍເບິ່ງຜ້າເພິ່ນ ໂອ້ຍ ຜ້າທ່ານເນື້ອດີ ເຮົາຂໍໄດ້ໄໝ ວ່າຊັ້ນ. ຂໍຫຍັງ? ຂໍແລກກັນກັບຜ້າເຈົ້າຂອງນັ້ນນະ. ເອົາຜ້າຂີ້ຮ້າຍມາແລກຜ້າດີເບິ່ງດູ. ເພິ່ນໃຫ້ເສີຍເດ້ ພຸດທະເຈົ້າ. ນັ້ນ ເຫັນບໍ່ລະ? ສະຫຼະອອກຄັກບໍ່? ສະຫຼະເບິດເລີຍ. ກໍໄປໄດ້ຜ້າລາຍໆເຂົາລະມາ ແລ້ວກໍຫາອັນກະໂປນັ້ນແຫຼະ ມາຫາຂໍທານກິນ ແລ້ວກໍລະ ຂໍທານ. ເພິ່ນເຮັດແນວຊິຝືນແບບທວນກະແສໂລກ ແບບບໍ່ມີຜູ້ໃດກ້າເຮັດ ມີບຸກຄົນຜູ້ດຽວ. ຕັ້ງແຕ່ຕັດຜົມ ຫຼື ໂກນຫົວ ເຂົາກໍຖືວ່າເປັນກາລະກັນນີຄັກແລ້ວ ກາລະກິນີນັ້ນແຫຼະ ທີ່ບ້ານເຮົາເວົ້າຊຸມື້ນີ້. ຕໍ່ມາຍັງມາຫາຂໍທານອີກ ແລ້ວກໍມາໃສ່ຜ້າແບບນີ້ອີກ ເຫຼືອງອຶມຊຶມ ແລ້ວກໍລາຍໆລີໆດອກ ຕະກີ້ບໍ່ທັນໄດ້ເຫຼືອງແບບນີ້ ບໍ່ທັນໄດ້ເປັນຜ້າແບບນີ້ ນີ້ຄ່ອຍພັດທະນາມາຊື່ໆ. ຜ້າຜືນແລກຂອງເພິ່ນກໍ ມັນກໍງາມແຫຼະ ແຕ່ວ່າເພິ່ນໃຫ້ທານ ເພິ່ນໃຫ້ທານ ເຂົາເອົາຜ້າມາແລກເອົາ ເອົາຜ້າຂີ້ຮ້າຍແລກຜ້າດີເບິ່ງດູ. ພະຍາສິນເຈົ້າຊິໃຫ້ຢູ່ບໍ່? ບໍ່ໃຫ້ແລ້ວເນາະ ຊາດບໍ່ຈັກຫຍັງຈັກເມັດປານນີ້ ບໍ່ໃຫ້ແລ້ວ ດີບໍ່ດີດ່າເຂົາແລ້ວ ແມ່ນບໍ່ລະ? ນະ ແບບເພິ່ນເຮັດໃຫ້ຕົກຂີດສຸດທີ່ສຸດເລີຍໃນຄວາມທຸກ ຫາຂໍທານກິນນຳບ້ານນຳເມືອງ ແລ້ວກໍໃນການບຳເພັນຂອງເພິ່ນ ມັນມີຢູ່ຖ້ຽວໜຶ່ງ ທີ່ເພິ່ນ ຕາມທຳມະດາແລ້ວ ເພິ່ນກໍເຄີຍກິນອາຫານປະລານີດສະອາດຢູ່ແລ້ວເນາະ ລົດຊາດອະລ່ອຍຖືກປາກຢູ່ແລ້ວ. ບາດນີ້ໄປຫາຂໍທານກິນ ແລ້ວແຕ່ເຂົາຊິໃຫ້ແລ້ວ ຈັກຊິນ້ຳມວກ ຈັກຊິຫຍັງແດ່ ແລ້ວກໍເທລົງໃນຫັ້ນ ແລ້ວກໍມີຄົນຂີ້ທູດຜູ້ໜຶ່ງ ຕອນເອົາເຂົ້າຄຳໜຶ່ງມາຢ່ອນລົງ ນິ້ວມືຂີ້ທູດຕົກປອກລົງໃນຫັ້ນຊ້ຳ. ເຮັດໃດລະ? ນິ້ວມືຕົກລົງຫັ້ນລະ ແລ້ວເພິ່ນກໍເຂົ້າໄປພິຈາລະນາອາຫານແລ້ວ ຕອນແລກບໍ່ທັນພິຈາລະນາດອກ ເພິ່ນກໍເອົາອອກສາກ່ອນ ແຕ່ວ່າເພິ່ນກິນເຂົ້າໄປແລ້ວປ່ວນທ້ອງຢ່າງໃຫຍ່ເລີຍ ຂອງຄົນເຄີຍກິນແຊບເນາະ ປ່ວນປຸ້ນຂຶ້ນໃນທ້ອງ ຈັກຢາກຮາກ ຈັກຢາກຂີ້ ຈັກຢາກຍ່ຽວແລ້ວ ມັນມີເບິດແລ້ວ ປຸ້ນຂຶ້ນ ອາຫານນີ້ສຳລັກອອກດັງເລີຍ ບໍ່ທຳມະດາເດ້. ເພິ່ນກໍສອນຕົວເອງເດ້ ສິດທັດຖະນີ້ ເທີນີ້ ສະຫຼະລາຊະບັນລັງ ສະຫຼະມາຫຍັງ? ສະຫຼະມາຫາຄວາມສຸກ ຫຼືສະຫຼະມາຫາຄວາມທຸກ ຫຼືສະຫຼະມາອີ່ຫຍັງກັນແນ່ນີ້? ເພິ່ນສອນເຈົ້າຂອງ ເພິ່ນຖາມເຈົ້າຂອງເອງ ສິດທັດຖະນີ້ ສອນເຈົ້າຂອງ ມາສະແຫວງຫາໂມກຂະທຳ ມາສະແຫວງຫາທາງພົ້ນທຸກ ບໍ່ແມ່ນບໍ? ແລ້ວເທີຍັງມາຍິນດີອີ່ຫຍັງກັບທຸກອັນນີ້? ເຂົ້າໃຈບໍ່ ຄຳວ່າຍິນດີກັບທຸກອັນນີ້ນະ? ສະແດງວ່າຍິນດີໃນສຸກ. ບາດນີ້ມັນບໍ່ພໍໃຈກັບທຸກ ກໍເລີຍວ່າເທີມາຍິນດີອີ່ຫຍັງກັບທຸກອັນນີ້ນະ? ທັງໆທີ່ເທີປາດຖະໜາກັນແນ່ນະ ສອນເຈົ້າຂອງ ຈັ່ງສັນລົງໄປໄດ້. ຂະໜາດນັ້ນເດ້ເພິ່ນ ຄິດເບິ່ງເດີ ໃນໂລກນັ້ນມີຢູ່ຜູ້ດຽວທີ່ ໜຶ່ງ ທັງໂກນຫົວ ເຫັນບໍ່? ຊຶ່ງເຂົາຫາວ່າເປັນກາລະກິນີຢູ່ແລ້ວ ອັນໂກນຫົວນີ້ ເຂົ້າໄປບ້ານໃດເມືອງໃດ ເຂົາຖືວ່າບ້ານເມືອງນັ້ນຊິຖະຫຼົ່ມ ຊິທະລາຍ ຊິຊິບຫາຍ ເຂົາເລີຍເອີ້ນຄົນກາລະກິນີ. ບໍ່ວ່າກາລະກິນີທຳມະດານີ້ ໂດຍທຳ ໂລກນັ້ນ ເຂົາລັງກຽດຂໍທານຢູ່ແລ້ວ ຍິ່ງເຖິງເປັນກາລະກິນີ ເຖິງໄປຂໍທານພ້ອມ. ພວກເຈົ້າວ່າເປັນຈັ່ງໃດ? ເພິ່ນສ່ຽງເພິ່ນສູ້ຂະໜາດໃດ? ຄຸນຂອງເພິ່ນບໍ່ທຳມະດາ. ບາດນີ້ແລ້ວແຕ່ເຂົາຊິໃຫ້ແລ້ວ ຂອງຂໍທານເນາະ. ມື້ແລກໃສ່ຜ້າໃໝ່ດີໆຢູ່ ແຕ່ວ່າຍ່າງໄປທີ່ມັນໄປພໍ້ເຂົາຂ້າງທາງ ເຂົາເລີຍເອົາຜ້າຂາດມາແປະ ມາຂໍປ່ຽນເນາະ ຍາຍສິນ. ຫົວກະໂກນ ຜ້າກະຂາດ ລະລາຍລີໆໄປ ແຖມຊ້ຳໄປຂໍທານອີກ. ຄິດເບິ່ງວ່າສຸດຂະໜາດໃດໃນຄວາມຕ່ຳ ໃນຄວາມໂລກເຂົາຖືວ່າຕ່ຳນັ້ນ. ນັ້ນແຫຼະ ທວນກະແສຂະໜາດນັ້ນ ຊິປາສາຫຍັງກັບພວກເຈົ້າເນາະ? ເປັນບ້າເພິ່ນແລ້ວ ເຂົາວ່າຈັ່ງຊີ້ກະ ໂອ້ຍ ຫງອຍວ່າຊັ້ນເນາະ ພໍ່ໃຫຍ່ສິນ. ໂອ້ຍ ເປັນບ້າເພິ່ນແລ້ວວ່າຊັ້ນ. ທັງໆທີ່ເພິ່ນສະແດງທຳມານີ້ 2000 ກວ່າປີແລ້ວ ພະອະລະຫັນຕະເຈົ້າ ອະລິຍະເຈົ້າເຍອະແຍະ ແຕ່ວ່າສ່ຳນີ້ກໍຍັງແຄປາກແຄບ້ານ ຄິດເບິ່ງເອົາດູ ສະໄໝນັ້ນ ຊຶ່ງເປັນໜຶ່ງ ເປັນຜູ້ດຽວທີ່ເລີ່ມຕົ້ນເຮັດຈັ່ງຊີ້ ແມ່ນບໍ່ລະ? ເພິ່ນສະຫຼະຄວາມສຸກສະໜຸກສະໜານເບິດທຸກຢ່າງອອກມາ ມາເຫັນທຸກ. ເມື່ອເພິ່ນເຫັນທຸກແລ້ວ ເພິ່ນຈັ່ງເຫັນທຳເດ້ບາດນີ້. ເພິ່ນກໍສະແຫວງຫາຢູ່ ໄປຮຽນນຳຄູອົງນັ້ນອົງນີ້ຢູ່ ຜູ້ນີ້ ອາລາລະດາບົດກັບອຸຕະກະດາບົດສອນໃຫ້ ສອນຮູປະຊານ ມັນກໍຝຶກ 7 ມື້ເທົ່ານັ້ນ ຢ່າງລະ 7 ມື້. ຂອງເກົ່າເພິ່ນມີຢູ່ແລ້ວເນາະ ເພິ່ນກໍແຊງອາຈານເພິ່ນເບິດນັ້ນແຫຼະ. ເຂົາກໍສອນເລື່ອງຮູປະຊານໃຫ້ ເພິ່ນກໍໄປຢູ່ 7 ມື້ ເພິ່ນກໍສຳເລັດສະເໝີກັນ ເປັນຄູທໍ່ກັນໄດ້ ແຕ່ເພິ່ນບໍ່ເອົາ ເພາະວ່າມັນຍັງບໍ່ພົ້ນນັ້ນ. ໄປຫາອີກຜູ້ນີ້ ກໍສອນອະຮູປະຊານໃຫ້ ກໍມັນຍັງບໍ່ພົ້ນນັ້ນ ກໍເລີຍໜີອອກໄປຜູ້ດຽວ ໄປລອງທໍລະມານກາຍ ອົດເຂົ້າອົດນ້ຳ ຈ່ອຍເບິດເອົາໂລດ ເຫຼືອແຕ່ໂຄງກະດູກ. ແຕ່ວ່າຂົນນີ້ໂລນອອກເນາະ ຜົມລ່ວງເບິດທຸກເສັ້ນ ຂົນກໍໂລນອອກ ຈ່ອຍ. ອົດເຂົ້າຢູ່ເທົ່າໃດ? 40 ກວ່າມື້. ເປັນຕາຕາຍບໍ່ ພໍ່ໃຫຍ່ສິນເຈົ້າ? 40 ກວ່າມື້ພຸ້ນເດ້ ອົດເຂົ້ານັ້ນ 15 ມື້ພຸ້ນລະ. ກໍຮູ້ແລ້ວວ່າບໍ່ແມ່ນທາງພົ້ນທຸກເນາະລະ ກໍເລີຍໄປຄິດໄດ້ຢູ່ຊ່ວງໜຶ່ງນັ້ນ ມີແຕ່ເພິ່ນສະສົມມາເອງເທົ່ານັ້ນລະ. ສະໄໝເພິ່ນເປັນເດັກນ້ອຍ 7 ປີ ພໍ່ພາໄປແຫກນາຂວັນ ແຫກນາຂວັນ ມັນມີມາແຕ່ພຸ້ນລະ ແຫກນາຂວັນນັ້ນນະ ແຫກນາຂວັນ ເອົາວ່າງົວຊິກິນຫຍັງຫັ້ນນະ ມັນກໍແດກຕະຫຼອດໂທ ແລ້ວງົວມັນກໍມັກ ເພາະມັນຢູ່ຄືກັນ. ໂອ້ ປີນີ້ນ້ຳດີ ເຂົາວ່າ ບໍ່ທັນໄດ້ມີເຫຼົ້າ 40 ຕະກີ້ ເຫຼົ້າໂທ ມັນຫອມ ຈັກວ່າລະ ງົວມັນກໍຟາດເທົ່ານັ້ນແຫຼ້ວ. ໂອ້ ມັນກໍອຸດົມສົມບູນແລ້ວ. ບໍ່ອຸດົມສົມບູນໃດ ຍຸກທີ່ຈະເລີນທີ່ສູງສຸດ ຄືຍຸກທີ່ພະພຸດທະເຈົ້າເກີດ ນີ້ເປັນຍອດສຸດ ຄືຍອດສູງສຸດແລ້ວໃນຄວາມຈະເລີນຂອງໂລກ ຄືຍຸກທີ່ມີພະພຸດທະເຈົ້າເກີດ ມີຊີວິດຢູ່. ຫຼັງຈາກເພິ່ນປະລິນິບພານໄປແລ້ວ ກໍຄ່ອຍຖອຍລົງ ຖອຍລົງ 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 ຄືມາຫາເຮົານີ້ແຫຼະ. ເລີຍເຄິ່ງມາແລ້ວ ດຽວນີ້ເລີຍເຄິ່ງມາແລ້ວ ມີແຕ່ຊິເສື່ອມຢ່າງດຽວ. ຍັງເສື່ອມ ບໍ່ແມ່ນສາສະໜາເສື່ອມເດ້ ຄົນເດ້ເສື່ອມ ເສື່ອມຈາກສິນຈາກທຳ. ຄົນເສື່ອມ ສາສະໜາບໍ່ມີເສື່ອມ. ແມ່ນພຸດທະເຈົ້າຊິເກີດບໍ່ເກີດກໍຕາມ ທຳນີ້ຢູ່ຄືເກົ່າເປັນປົກກະຕິ. ແຕ່ບໍ່ມີຜູ້ໃດນຳອອກມາ ບໍ່ມີຜູ້ໃດກ້າສ່ຽງຄືເພິ່ນ. ຄົນຂໍທານແຕ່ກີ້ ເຂົາກໍເປັນທີ່ລັງກຽດອັນດັບໜຶ່ງ. ຕັດຜົມ ຫຼື ໂກນຫົວ ໂກນຈຸກອັນນີ້ອອກນີ້ ເຂົາກໍເປັນອັນລະດັບກຽດ ໜ້າກຽດທີ່ສຸດ ວ່າເປັນຄົນທີ່ກາລະກິນີທີ່ສຸດ. ເບິ່ງດູເພິ່ນເຮັດທັງສອງຢ່າງພ້ອມກັນ. ນັ້ນແຫຼະ ຫຼາຍໆຄົນບາດນີ້ ເຮົາມາຄິດເບິ່ງ ນັກບວດທັງຫຼາຍທີ່ບວດເຂົ້າມາ ບ້າຍົດ ບ້າສັກ ບ້າອຳນາດ ບ້າມະຫາ ແມ່ນບໍ່? ໄດ້ຮັບພັດຍົດພໍກະຈອກນີ້ ຈ້າງໜັງ ຈ້າງໝໍລຳມາ ແລ້ວກໍມີການແຫ່ ແລ້ວຜູກແຂນເດ້ເນາະ. ໂອ້ຍ ມັນກໍຄົນຄັກໆແລ້ວ ແນວນັ້ນ ມັນເປັນບ້າແມ່ງບໍ່ ແນວຈັ່ງຊັ້ນ. ເຂົາເຈົ້າຫັ້ງບັກໃຫຍ່ ເຂົາເຈົ້າຟາດຖິ້ມພຸ້ນ ແມ່ນບໍ່? ເປັນປະເພນີໂລກໄປເບິດ. ມີການອີ່ຫຍັງ ຜູກແຂນ ອີ່ຫຍັງ ຂວັນ ຂວັນແມ ສູ່ຂວັນ. ກໍຂວັນມັນເປັນແມງແນວໃດ ຂວັນກໍເລີຍເນາະ. ມັນບໍ່ພາກັນໄປສອນຂວັນນຳບໍ່ ເນາະ? ອັນເອົາໄຂ່ໃສ່ໃນບິງ ສອນສູ່ຂວັນ ຜູກແຂນ. ໂອ້ ກໍຊິເຂົ້າໄປເພິ່ງຫຍັງ ຖ້າເຈົ້າຂອງບໍ່ຮູ້ຫຍັງລະແມ? ບໍ່ເຫຼືອຕົນພະພຸດທະເຈົ້າບໍ? ເພິ່ນສະຫຼະຄວາມສະໜຸກສະໜານໃນຊີວິດອອກມາ ເຈົ້າຂອງກໍກັບມາເປັນບ້າໃນສິ່ງທີ່ເພິ່ນຄາຍຖິ້ມແລ້ວ ຄືນ້ຳລາຍຂີ້ກະເທີະນີ້. ແຕ່ວ່າເອົາຊຸດຂອງເພິ່ນນັ້ນໄປຫາແນວຈັ່ງຊີ້ເດ້ບັດນີ້ ເອົາໄປແລກ ນັ້ນແຫຼະ. ບາດນີ້ພວກໝໍສູດກໍເລີຍເກັ່ງກວ່າພະພວກນັ້ນເນາະ ອັນວ່າຍາຍສິນ. ສີໆ ມື້ນີ້ວັນດີກໍວ່ານີ້ ດີແມ່ມຶງ ມື້ໃດມັນກໍດີເບິດຕົວະ ຄິດດີທຳດີ. ບໍ່ແມ່ນແນວ ບໍ່ແມ່ນທາງພະອະລິຍະ ຮູ້ໄດ້ເລີຍວ່າບໍ່ແມ່ນ ເຂົ້າໃຈບໍ່ລະ? ແລ້ວພວກເຈົ້າຊິໄປເພິ່ງໃຜລະແບບນັ້ນ? ຜີເຂົ້າກໍຊິແລ່ນໄປຫາເຂົາບໍ? ແມ່ນບໍ່? ດີບໍ່ດີມັນລະແລ່ນໜີຊ້ຳ ແລ່ນໜີຊ້ຳ. ວ້າຍ ຢ່າເອົາມານີ້ໂລດແຫຼະເນາະ ຍາຍສິນ ແມ່ນບໍ່? ພຸ້ນ ແລ່ນໄປຫາກະຈ້ຳກະເຈິ້ມ ເຂົາວ່າເດ້. ພວກນັກບວດທັງຫຼາຍບາງປະເພດຫາດູດວງ ໝາຍເຖິງວ່າໄປດູດວງນຳຄົນນະ ປີນີ້ຕົກປີນັ້ນປີນີ້ ວ່າເດ້ເນາະ ລາສີນັ້ນລາສີນີ້ ແລ້ວກໍໄປດູດວງ ໃຫ້ຄົນນັ້ນແຫຼະດູໃຫ້ນະ. ໂອ້ຍ ຈັກຊິເອົາຫຍັງເປັນຜູ້ນຳ. ແຕ່ເຄີຍເຫັນບໍ່ ຍາຍສິນ ປະເພດນີ້? ເຂົາກໍຂຽນໄວ້ຫຍັງ ຊວດ ສະຫຼູ ຂັນ ເຂົ້າ ມະໂລງ ມະເສັງ ມະແມວ ມະແມວ ລະກາ ຈໍ ກຸນ ເນາະ. ເຂົາກໍຂຽນໄວ້ ໂອ້ ໂຕນີ້ຕົກປີຫົວຂາດ ວ່າເດ້ ປີໝາກັດ ວ່າເດ້. ນັ້ນແຫຼະ ເຫັນວ່າມັນບໍ່ໄດ້ ຕົບກົກຫູມັນຄັກໆ ມັນໄປຮຽນມາຈັ່ງໃດ? ພຸດທະວະຈະນະ ມັນຄືບໍ່ຟັງ ແມ່ນບໍ່? ຄຳສອນພະພຸດທະເຈົ້ານັ້ນນະ. ແລ້ວຊິໃຫ້ຄົນທັງຫຼາຍນີ້ໄປເພິ່ງໃຜ ໃນເມື່ອເຈົ້າຂອງກໍບໍ່ຮູ້ທຳ ບໍ່ມີການຝຶກຫັດ ບໍ່ມີການປະຕິບັດ ບອກອົງຊານ ບອກຈັ່ງໃດ ບອກວິທີການເດີນຈິດ ບອກຈັ່ງໃດ? ຮູບປະຊານສີ່ ອະຮູບປະຊານສີ່ ສະມາບັດແປດ ທີ່ບອກກັນວ່າຈັ່ງໃດ? ເອົາຕົວໃດເຂົ້າມາບອກແນວທາງໃຫ້ມັນພົ້ນທຸກ ເອົາຕົວໃດເປັນທຸກ ສະມຸໄທ ເປັນນິໂຣດ ເປັນມັກ. ນັ້ນແຫຼະ ຈັ່ງວ່າຜິດຫຼາຍດຽວນີ້ ກໍເປັນທຳມະດາຕາມຄວາມເສື່ອມ. ພວກເຈົ້າກໍເຄີຍໄປຢູ່ບໍ? ອັນດູ ອັນເຂົາເອົາກາງຜ້າອອກແລ້ວມີວົງໆໄໝ? ຍາຍຈຸ້ຍ ຕົກປີໃດເຈົ້າ ນາກຫຼິ້ນນ້ຳ ຫຼືເຂົາເອົາຫີບໜີບຄໍ ກິວເບິດຫົວຂໍ້ຫຼໍ້ ເມຍເຈົ້າພາວ່າ ເປັນຈັ່ງຊັ້ນ ມີເບິດລະ ອີ່ຫຍັງກໍດີ. ສະນັ້ນ ຖ້າເຮົາຊິສຶກສາຄຳພະພຸດທະເຈົ້າແລ້ວ ໃຫ້ເຂົ້າວັດທີ່ເປັນວັດທີ່ເຂົາເຈົ້າຝຶກຫັດປະຕິບັດເດີ ຢ່າງໜ້ອຍໆເຮົາກໍຊິໄດ້ຄຳແນະນຳທີ່ດີ. ຖ້າອັນຈັ່ງຊັ້ນແລ້ວເຊົາ ກໍຊື້ເລກ ກໍຊື້ເບິ່ງໂທລະທັດຄືກັນເນາະ ແມ່ນບໍ່? ຕີໄກ່ ລ້ຽງມ້າ ຈັ່ງຊີ້ ມີບຸນມີງານກໍແຫ່ແຫນໄປນຳເຂົາ ແມ່ນບໍ່ ຍາຍສິນ? ກໍອີ່ຫຼີນັ້ນແຫຼະ ຍາມມື້ແລງມາກໍມາມ່າແລ້ວ. ຍາຍສິນເຈົ້າກໍກິນຢູ່ບໍ? ໂອ້ ຍອມຮັບຢູ່ເວີຍ ໄຄແດ່. ຖອນໄດ້ ຖ້າຍອມຮັບ ຍອມຮັບຄວາມຈິງ. ນັ້ນແຫຼະ ຫຼາຍໆຢ່າງ ກໍເປັນເລື່ອງຂອງໂລກໄປແລ້ວລະ ທີ່ກ່ຽວກັບຍົດຖາບັນດາສັກອີ່ຫຍັງກໍແລ້ວແຕ່ ມີການສະຫຼອງພັດຍົດ ສະຫຼອງນັ້ນສະຫຼອງນີ້ ດີບໍ່ດີເອົາເງິນໄປສອດໃຕ້ໂຕະເຂົາຊ້ຳເດ້ຫັ້ນເນາະ ກວ່າຊິໄດ້ເນາະ. ແມ່ນເດ້ຫັ້ນ ຍຸດທະຈັກດົງຂະມິນ ຈັກວ່າ ເສືອເຫຼືອງ ຫາລາບຫາຍົດ ພະຄູ ພະຂີ້ ເປັນຈັ່ງຊັ້ນ. ມັນເປັນຈັ່ງຊັ້ນອີ່ຫຼີເດ້ລະ ຫາເງິນຊື້ກັນນະ ມັນທຳມະດາເດ້. ເງິນຈ້າງເອົາຄືສະໝັກອັນຜູ້ໃຫຍ່ບ້ານກຳນັນຊຸມື້ນີ້ແຫຼະ. ແຕ່ກີ້ຜູ້ໃຫຍ່ບ້ານກຳນັນແຕ່ກີ້ ຊາວບ້ານເດ້ໄປຍົກຂັນຫ້າຂໍເອົາເນາະ ແມ່ນບໍ່? ຊຸມື້ນີ້ຜູ້ໃດຢາກເປັນກໍຕ້ອງເງິນເປັນພັນໆ ໝື່ນໆ ພຸ້ນແລ້ວ ກາບໄປເບິດ ຕັ້ງແຕ່ໝາພີ້ ແຕ່ເສົາຮົ້ວໄປພີ້ ກາບໄປຕັ້ງແຕ່ຫົນທາງ ຄ່ອຍໝອບໄປ ເຮັດຫາງຕົກໆ ລູບໄປເລື້ອຍເດ້. ບາດໄດ້ເປັນແລ້ວ ມຶງເອີຍ ບາດນີ້ແອ່ນຂຶ້ນປານນົກຂອດ. ພວກເຂົາໄປແນວນີ້ກໍຄືກັນ ບາດນີ້ຄືກັນ. ນີ້ມັນເປັນອັນດຽວກັບໂລກລະ. ບໍ່ວ່າຊິໃຊ້ເຮັດບຸນຫຍັງ ເອົາຫຍັງງານເຮົາ ເຂົາວ່າເດ້. ແມ່ນວ່າຍາຍຈຽວ? ຖ້າບໍ່ຈ້າງເວທີ ກູບໍ່ໄປສວດເດ້ ແມ່ນບໍ່ລະ? ບອກສັ່ງລູກນ້ອງໄວ້ ຖ້າບໍ່ຈ້າງກູ ກູບໍ່ໄປ ວ່າເດ້ເນາະ. ເລີຍເລາະໆເທາະໆໄປເລີຍມື້ນີ້ເນາະ. ແຕ່ວ່າກໍໄດ້ສາລະໃຫ້ພວກຄົນທັງຫຼາຍຟັງຢູ່ນີ້ ໃຫ້ເລືອກເອົາ. ຢາກຮູ້ທຳ ຢາກເຫັນທຳ ໃຫ້ເຂົ້າຫາສະມະນະແທ້ ຜູ້ສະຫງົບທາງຈິດທາງໃຈແທ້ ບໍ່ແມ່ນຜູ້ຫາດີດຫາດີ້ນຫຍັງ. ຖ້າໄປທາງໂຄລາດ ກໍພະອາຈານຄົມ ອະພິວະໂຣ, ຖ້າໄປທາງສຸລິນເນຍ ກໍໄປຫາພະອາຈານຫຼວງພໍ່ເຢືອນເພິ່ນ, ຖ້າໄປສະກົນກໍຫຼວງປູ່ບຸນມາໄປ, ຖ້າທາງອຸດອນກໍຍັງມີຫຼາຍຢູ່, ຖ້າທາງຂອນແກ່ນທີ່ຕິດກັນກັບກາລະສິນກໍຫຼວງພໍ່ນ້ອຍ, ທາງອຸດອນກໍຫຼວງພໍ່ອິນຖວາຍ, ຖ້າທາງຕາເວັນອອກກໍໄປຫາພະອາຈານສຸຊາດ, ແລ້ວກໍພາກກາງກໍຄືຫຼວງພໍ່ເລັກພຸ້ນລະ ວັດທ່າຂະໜູນ. ຖ້າພາກກາງເລືອກເອົາ ບໍ່ໄກ ສຳລັບບຸກຄົນທີ່ໃຝ່ທຳແທ້ ບໍ່ໄກ ໄປແລ້ວມັນຄຸ້ມ ໄປຈັ່ງຊັ້ນ. ທີ່ເຂົາເຈົ້າຍັງຝຶກຫັດປະຕິບັດບອກທຳຈິງ. ຖ້າທາງພາກເໜືອທາງພຸ້ນກະຄືວັດທ່າຊົງ ນັ້ນແຫຼະ ເດີນທາງໄປໂລດ ບໍ່ໄດ້ໄກດອກ. ດີກວ່າເຮົາມາເສຍອີ່ເລະເຄະຂະ ມາສະຫຼຸບລວມແລ້ວເສຍເປັນໝື່ນເປັນແສນນີ້ເນາະ ບໍ່ໄດ້ຫຍັງ ໄດ້ແຕ່ຄວາມຫຼົງນະ ຫຼົງບໍ່ຮູ້ໂຕອີກຕ່າງຫາກ. ຖ້າສ່ຳເສຍດ້າມສ່ຳນີ້ນີ້ ໄປແລ້ວມັນໄດ້ທຳນີ້ ໜ້າຈະໄປ ຄຸ້ມຄ່າກວ່າກັນເນາະ. ເປັນຈັ່ງຊັ້ນເດ້. ນັ້ນແຫຼະ ພູດເຖິງວ່າຄວາມສະຫຼະອອກຂອງພະພຸດທະເຈົ້າ ແລ້ວກໍຄວາມເຮັດແບບທວນກະແສ ບໍ່ແມ່ນທຳມະດາ ທວນແບບ ຖ້າພວກເຮົາເຫັນ ພວກເຮົາຊິຮູ້ໜ້າແບບເປັນຕາງຶດນະ. ໜຶ່ງ ຄົນໂກນຫົວ ໂລກໃນສະໄໝນັ້ນ ຄົນໃນສະໄໝນັ້ນຖືວ່າເປັນຄົນກາລະກິນີ. ສອງ ຕະກູນທີ່ຕ່ຳທີ່ສຸດ ທີ່ເຂົານັ້ນໜ້າລັງກຽດທີ່ສຸດຄືຂໍທານນີ້ ເພິ່ນເຮັດພ້ອມກັນສອງຢ່າງ ໃສ່ຜ້າລາຍໆລີໆຂາດໆຂີດໆໄປ ແລ້ວກໍເກັບເອົາຜ້ານັ້ນຜ້ານີ້ມາ ແລ້ວກໍມາຄ່ອຍຫຍິບ. ເພິ່ນເລີ່ມ ເວລາປ່ຽນຜ້າ ເພິ່ນກໍເລີ່ມປ່ຽນຈາກນາງ ທີ່ເລີ່ມປ່ຽນຜ້າ ຍ້ອມຜ້າດ້ວຍຍ້ອມຟາດມາ ກໍຄືເອົາຈາກສົບຂອງນາງປຸນນະທາສີ ທີ່ເຂົາເອົາຜ້າຂາວຫໍ່ສົບໄປ ເພິ່ນໄປຊັກບັງສຸກຸນອອກມາ ເພິ່ນໄປຊັກຜ້າບັງສຸກຸນ ແກ້ເອົາ ມັນກໍເປື້ອນ ເພິ່ນກໍນຶກ ເຮົາຈະຊັກຜ້າທີ່ໄຫນໜໍ ນີ້ ພະອິນກໍເຮັດເປັນລານໄວ້ໃຫ້ເບິດແລ້ວລະ. ມັນກໍມີລານຫີນ ເຮົາຈະຕົບຜ້າທີ່ໄຫນໜໍ ເຂົາກໍມີໝ່ອງໃຫ້ເພິ່ນ ເຮົາຈະຕາກທີ່ໄຫນໜໍ ກົກໄມ້ງ່າໄມ້ກໍກິ້ງໂນ້ມລົງມາເອງດອກ. ຈັ່ງເລີ່ມມີຈັ່ງຊີ້ເດ້ ຍາຍສິນ ບໍ່ໄດ້ມີມາແຕ່ເກົ່າເດ້ ອັນໝູ່ນີ້. ພຸ້ນລະ ເລີ່ມການກະຖິນຄັ້ງແລກພຸ້ນ ພະອານົນຖາມ ພະເຈົ້າຂ້າ ຊິຫຍິບແບບໃດ? ເພິ່ນບອກ ຂຶ້ນໄປສູງໆໄປ ພຸ້ນໄປເບິ່ງຊາວອັນ ທົ່ງນາຊາວມະຄົດໄປ ວ່າຊັ້ນ. ພະອານົນກໍຂຶ້ນໄປເບິ່ງ ໄຮ່ນາມັນເປັນຈັ່ງຊັ້ນຈັ່ງຊີ້ ກໍເລີຍມາເປັນລາຍຜ້າອັນນີ້ແຫຼະ ຫຍິບຫັ້ນນະ. ມັນກໍມີທີ່ມາຢູ່ ຫາໄມ້ສະດຶງ ມາວັດສະດຶງນັ້ນນະ. ພວກເຈົ້າວ່າເປັນໃດສະດຶງ? ຮູ້ຈັກຢູ່ບໍ່ລະ? ເອີຍ ອັນພວກເຈົ້າເຮັດນີ້ມັນຄົນລະດຶງ. ອັນພວກເຈົ້າຕັດຊື່ ອັນສະດຶງພວກເຈົ້າ ລະເຮັດກົມໆນັ້ນ ລະກະຍິກແງກ ຍິກແງກນີ້ ແມ່ນບໍ່ລະ? ມັນຄົນລະດຶງ. ເຈົ້າມັນເປັນໄມ້ສີ່ຫຼ່ຽມ ຂຶງອອກ ໄມ້ກຶ່ງໄມ້ກາງ ຮູ້ຈັກບໍ່? ກາງຜ່າອອກ ບ້ານເຮົາວ່າກາງຜ່າອອກ ເຮັດມັນຕຶງໆ ແລ້ວຈັ່ງເອົາໄປຍ້ອມບາດນີ້ ເອົາໄປຍ້ອມ ແລ້ວຈັ່ງມາຫຍິບ ນັ້ນແຫຼະ ເລີຍກາຍເປັນເລື່ອງທົ່ວໄປຊ້ຳເນາະ. ແຕ່ວ່າກໍມີສາລະຢູ່ໃນນີ້ລະນາ. ມີສາລະບໍ່ຍາຍຈຽວ? ເລືອກເອົາເດີບາດນີ້. ພຸດທະເຈົ້າເພິ່ນກໍບອກເອງຢູ່ເດ້ລະ ເນື້ອນາບຸນກັບເນື້ອນາບາບ ນາດີຫຼືນາບໍ່ດີ ເພິ່ນກໍບອກໃຫ້ເລືອກຢູ່ເດ້ລະ. ເຂົາກໍບໍ່ໄດ້ເວົ້າເລີຍຄວາມເພິ່ນເດ້ລະ ເລີຍຢູ່ຢ່າງດຽວ ເພິ່ນວ່າ ຄົນໄປສະຫວັນປຽບເທົ່າເຂົາໂຄ ເພິ່ນວ່າ ຄົນໄປອະບາຍະພູມເທົ່າກັບຂົນໂຄ ເພິ່ນວ່າ. ຂ້ອຍຖຽງເພິ່ນນະ ຄົນໄປສະຫວັນເຂົາໂຄນີ້ ສອງເຂົາກັບຕົວໂຄທີ່ມີຂົນສັກລ້ານໜຶ່ງ ຂ້ອຍວ່າ ຖຽງຢູ່ອັນນີ້ ມັນໜ້າຊິເປັນຈັ່ງຊັ້ນເນາະ ແມ່ນບໍ່ພວກເຈົ້າວ່າ? ຂົນໂຄລ້ານຕົວກັບເຂົາໂຄສອງເຂົາວ່າ ຊິເປັນຈັ່ງຊີ້ເດ້. ຖຽງຢູ່ອັນນີ້ ຖຽງແນ່ນອນ ແມ່ນບໍ່ລະ? ກໍເບິ່ງແດ່ ມັນມີແຕ່ຄົນ ຂະໜາດຜູ້ບວດເຂົ້າມາແທ້ໆ ຍັງໄປຫາເຮັດແຫ່ແຫນນັ້ນນີ້ ຫາ ໂອ້ ຫຼາຍຢ່າງ ແມ່ນບໍ່ຍາຍສິນ? ແຕ່ເຈົ້າບວດຢູ່ເຈົ້າກໍເປັນເນາະ ກິນກ້ອຍນຳເຂົາພ້ອມບໍ່? ອຸ້ຍ ເອົາໄວ້ລະ ມັນຊິດ່າຄົນວະ. ເອົາ ສະມາທານ.